ሰላም ለአዕይንቲከ ከመ ምሉእ ምዕቃለ ማይ እለ ይትረአያ ወትረ በመንበረ መጽሔት ርሱይ ኢየሱስ ክርስቶስ መስተስርየ ኵሉ ጌጋይ ንዝኃኒ እግዚኦ በአዛብከ ሠናይ ወአጻዕድወኒ እምበረድ ጽሩይ። ሰላም ለአእዛኒከ ጽልዋተ እለ ኮና አምኃ ነገር ያብኣ ለመኰንነ ውስጥ ሕሊና ኢየሱስ ክርስቶስ ለያዕቆብ ዐምደ ደመና ምርሐኒ እግዚኦ ኀበ ዘይትፈቀድ ፍና በአመተ ርስአን ወድካም ኢይርአይ ሙስና። ሰላም ለመላትሒከ እለ ይፈርያ አፈዋተ ከመ ርኄ አፈው ዘይጼኑ ርሑቀ ፍኖተ ኢየሱስ ክርስቶስ እስመ አበ ነፍስየ አንተ በሎሙ ለመላእክት ተፈሥሑ ሊተ ረከብክዎ ለወልድየ በከንቱ ዘሞተ። ሰላም ለአእናፊከ መሳክወ ጼና ወአናቅጽ እለ ውዱዳት እማንቱ ማእከለ ክልኤ አብያት መልአከ ሕይወትየ ክርስቶስ አስተርእየኒ በገጽ ናሁ ተመሰጥኩ በጣዕመ መስቀልከ ዕፅ ወተነደፍኩ በፍቅርከ ሐጽ። ሰላም ለከናፍሪከ ሙሐዛተ ከርቤ ሐዋዝ እምጽጌ ገዳማት ኵሎን ዘጼናሆን ምዑዝ ኢየሱስ ክርስቶስ በግዐ ይስሐቅ እኁዝ ይትከዐው ውስተ አፉየ ከመ አዜባዊ ውሒዝ ነቅዐ ገቦከ በኵናት ርጉዝ።